কি সুন্দর পাহাড় কি সুন্দর ঝরଣା আম মনকু কিনেলা সুলসুল ভবনরে খুলখুলু ঝরণারে দেখি মন হজিগলা কি সুন্দর পাহাড় কি সুন্দর ঝরণারে আম মনকু হজিলা সুলসুল ভবনরে কুলকুলু ভরসারে দেখি মন হজিগলা দেখি মন হজিগলা খুশি রে বলি জীবা খুশি রে বলি জীবা হবে ধীরে ধীরে আয় রে সাথী আয় রে সাথী আয় রে अरे मुना तू अरे तू मत कहीं से मारतो अरे वो तो आता कौन हाँ बेकार वो तो କହିଥିଲି ନା ଯୋଉ ଦିନ ମାରିବି ସେଇ ଦିନଟା ହବ ତୋ ଜୀବନର ଶେଷ ଦିନ ବୋଲି ଆଜି ହଉଛି ବେ ତୋ ଜୀବନର ଶେଷ ଦିନ ଆଜି ମରିବୁ ବେ କୁକୁର ପରି ଚଟପଟ ହେଇ ମରିବୁ ଭାଇ କାଳିଆ ଭାଇ ଭଳିଆ ଦେଖୁ ତୁ କଣ ବେ ଆକାଶକୁ मारू मारू मारी दिया वे अबे हराम दादा का अरे हाँ बे अरे हे सपना तू मत चलाच करतलु ना चलाच देखिलु ये मुला सहित चलाच करे परिणामटा कौन हुए एबे तो देखिलु अब ये मुना सामान्य भूल पाई अरे सामान्य भूल पाई तू मो जीवन ने बाबू असो तू गोटे मଣିଷ नुबे तू गोटे राक्षस हाँ बेकास वो मनीष नुहे बे मुझे राक्षस हाँ बे आज को 2 वर्ष तले मु तम घरे बसी तो बाबा को मु मारी दई दिली बे कौन कहलु मुना हाँ भाई तू कहलु अब
अबे तू ताहले मो बापा को जीवन मार देलु ହଁ ବେ ମୁଁ ତ ଛାଡ଼ିବିନି ମୁଁ ତତେ ମାରୁ ମାରୁଛି ମାରୁ ମାରୁ এই আকাশ ମୁଁ ତତେ କହିଥିଲି ନା ଯୋଉଦିନ ମାରିବି ସେଇ ଦିନଟା ହବ ତୋ ପାଇଁ ତୋ ଜୀବନର ଶେଷ ଦିନ ବୋଲିବେ ଆଜି ହଉଛି ତୋ ଜୀବନର ଶେଷ ଦିନ ଆଜି ତୁ ମରିବୁ ବେ ଅବେ କାଳିଆ ମୁନା ଭାଇ ଅବେ ଭଳିଆ ହଁ ମୁନା ଭାଇ ଏ ସ୍ୱପ୍ନକୁ ଧରବେ ଆକାଶକୁ ମୁଁ ମାରୁ ମାରୁ ମାରିଦେବି ଆକାଶର ମାରିବାଟା ସ୍ୱପ୍ନ ତ ନିଜ ଆଖିରେ ଦେଖୁ ଅବା ଧର ଭାଇ ହଉ ଠିକ ଅଛି ମୁନା ଭାଇ ମୋର ଏଇ ସ୍ୱପ୍ନ କେମିତି ଲାଗିଲା ବଢିଆ ଲାଗିଲା ନା ଦେଖିଲୁ ଏ ମୁନା ସହିତ ଚ୍ୟାଲେଞ୍ଜ କଲେ ପରିଣାମଟା କଣ ହୁଏ ତୁ ଏବେ ଦେଖିଲୁ ମୁନା ଭାଇ ଏବେ କାଳିଆ ଆରାମ ଦାଦା ତ ମରିଗଲା ହଁ କୋଉଠି ଗୋଟେ ଠିକଣା ଜାଗାରେ ଯାଇ ଫିଙ୍ଗି ଦେଇ ଆସିବା ବେ କାଳିଆ ତୁ ଏକଦମ ଠିକ କହୁଛୁ ବେ ଭାଇ ଆକାଶର ଲାଶ କଦର ବେ କୋଉ ଠିକଣା ଜାଗାରେ ଫିଙ୍ଗି ଦିଅ ବେ ଠିକ ଅଛି এই অরম যদি স্বপ্নের কথাটা ও উপরে চড়ি দিও আবে ধরো ভাই আরে এই স্বপ্ন ତୁ ବଗଳରେ ତାପର ମାରିଥିଲୁ ତାପର ଏ ପ୍ରତିଶୋଧ ଦେବା ପାଇଁ ମୁଁ ତୋ ସବି ଆକାଶକୁ ମାରୁ ମାରୁ ମାରିଦେଲି না মুনা মতে ছাড়ি দে মতে ছাড়ি দে মুনা তো বড় ମାରିଦେବି ରାଇ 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 ର ବାଟ ରାଇ ତୁ ପାଦ ଉଠେଇଲେ ରକ୍ତ ଝରିବ ରକ୍ତ হাত জড়িছি মুনা মতে ছাড়ি দে মুনা ভাই মতে ছাড়ি দে মো পছরে পড়ছো কাই ରାଇ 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 ର ମୁଁ ତମ ଝରଣାରେ ଆସି ପାଣି ନ ପିଇ ମୁଁ ଚାଲିଯିବି ପାଣି ପିଇବି ନା ଆରେ ମୋ ଛାତିରେ ଲଗାଇଥିବା ନିଆଁଟାକୁ ତୁ ତୋର ଲିଭେଇ ଦେ ହଁ କହୁଛି ହ୍ୟାଲୋ ସ୍ୱପ୍ନ ଆଜି ବି ତୁ ମୋ ହାତରୁ ଖସି ଗଲୁ ମୁଁ ତତେ ଛାଡ଼ିବିନି ନା ମୁଁ ତ ଇଚ୍ଛା କେବେ ଛାଡ଼ିବିନି